ຂ້າມສາມອີກ ມາລອດສອງອີກ. ນີ້ຄືທີ່ສານພວກຂ້າ ໄຟກາວໂຕນີ້ມັນຊິເຮັດຂຶ້ນຈົນວ່າຂອງຄອງແລ້ວເນາະ ບັດນີ້ເນາະ. ການມ້ວນກວດຄົວເນາະ ທັບກັນ ທັບກັນໄປເນາະ. ໃນຄລິບນີ້ກໍເຮັດໃຫ້ເບິ່ງເບິດສູ່ຢ່າງ. ເອົາ ການສຽບຕອກນີ້ຫ່າງກັນສອງບໍ່ຕຸ? ນອນ ໃສ່ເສັ້ນແລກ ເສັ້ນແລກ ນີ້ ເສັ້ນແລກ ຂ້າມມາສອງ ແລ້ວກໍ ຫ້າເສັ້ນ ຂ້າມສາມຍົກສອງ ຂ້າມສາມແລ້ວລອດສອງ. ມັນຊິລົງວາງ ລົງວາງກາງພໍດີ ແລ້ວກໍ ກ່ຽວລຸ່ມ ຂ້າມສາມ ຂ້າມສາມ ຍົກສອງອີກ ຍົກສອງອີກ ແຕ່ວ່າກ່ຽວລົງລຸ່ມ. ເດີນເສັ້ນຫຼັງ ບອກເຂົາເຈົ້າຊັ້ນ ເດີນເສັ້ນຫຼັງ. ບັດນີ້ ກໍເດີນຫຼັງອີກຄື ເກົ່າ ມາເດີນຫຼັງອີກແມ່ນບໍ່? ນີ້ ຂ້າມສາມ ໜຶ່ງ ສອງ ສາມ ຂ້າມສາມ ກໍລອດມານີ້ ຍົກສອງ ຂ້າມສາມ ຍົກຂຶ້ນສອງເສັ້ນ ແລ້ວກໍຂ້າມສາມມາຍົກຂຶ້ນອີກສອງ ສອງເສັ້ນ ຍົກຂຶ້ນອີກສອງເສັ້ນ ໃຫ້ວ່າເສັ້ນທີ່ເດີນຫັ້ນສອງກ້າວ ສອງເທື່ອ. ສົມມຸດວ່າເສັ້ນນີ້ເສັ້ນຫຼັງສຸດເນາະ. ເສັ້ນຫຼັງສຸດ ເດີນໄປເລື້ອຍໆ ລົງມາ ແລ້ວກໍມາຂ້າມສາມ ແລ້ວກໍມາຍົກສອງອີກ ແຕ່ວ່າກ່ຽວລົງທາງລຸ່ມ ກ່ຽວລຸ່ມ. ນີ້ກໍຄືການກ່ຽວລົງລຸ່ມ. ຂ້າມສາມ ຂ້າມສາມຍົກສອງ ແລ້ວມັນຊິລົງວາງຕອກພໍດີ. ນີ້ກໍຊິຂ້າມສາມຍົກສອງ ກ່ຽວລົງລຸ່ມ ກ່ຽວລົງລຸ່ມ. ເອົາຊ້າໆ ເອົາຊ້າໆ ຢ່າເອົາໄວ ເອົາຊ້າໆ ສາມ ສາມແລ້ວນີ້ ອັນນີ້ຄືວິທີສານປອກຫ້າ ກ່ຽວລົງລຸ່ມ ຍົກຂ້າມສາມ ຈາກ ອັນນີ້ນັບມາສາມເນາະ ນີ້ເນາະ ສາມ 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 ລອດສອງ ລອດສອງມາລົງວາງໄດ້ບັດນີ້ ລົງວາງ ນີ້ລົງວາງ ວາງຕອກ ວາງຕອກ ແລ້ວຍົກສອງ ຂ້າມສາມແລ້ວມາຍົກສອງ. ນີ້ກໍຂ້າມສາມນີ້ ນັບມາ ນັບມາສາມເບິ່ງດູ. ນີ້ ຍົກຂຶ້ນສອງແລ້ວນີ້. ຕອກ ອັນນີ້ຄືສານປອກຫ້າ ມັນຊິລົງວາງຕອກສອງເສັ້ນນີ້ພໍດີ. ມັນຊິໄປຖືກຊ່ອງວ່າງພໍດີ. ຊ່ອງວ່າງພໍດີ ແລ້ວມາກ່ຽວລົງລຸ່ມ. ມາກ່ຽວລົງລຸ່ມ ຍົກຂຶ້ນ ຍົກສອງ. ແຕ່ວ່າກ່ຽວລົງລຸ່ມນີ້ຕ້ອງຂ້າມສາມ ແລ້ວຄ່ອຍ ແລ້ວມາຍົກສອງເລີຍເນາະ. ອັນນີ້ກໍຂ້າມສາມ. ຂ້າມສາມຕົວນີ້ ແລ້ວກໍມາຍົກສອງ ນີ້ ມັນຊິເປັນຖັກແລ້ວເດ້ ມັນຊິເປັນຖັກປອກແລ້ວບັດນີ້. ເອົາເສັ້ນໃດເສັ້ນຫຼັງອະ? ນີ້ເສັ້ນຫຼັງລະ ເສັ້ນຫຼັງລ່າສຸດຕົວນີ້. ເອົານັບມາບັດນີ້ ຂ້າມສາມ ມັນ ຂ້າມສາມ ຂ້າມສາມແລ້ວມາລອດສອງ ລອດສອງມາລົງໝ່ອງໃດເບິ່ງ? ມາລົງຂ້າມສາມອີກ ຂ້າມສາມອີກ ຈັບຍົກອັນສອງເສັ້ນທີ່ມັນລອດຫັ້ນຂຶ້ນຢູ່. ນີ້ ບໍ່ ສອງເສັ້ນຕອກສານແໝ. ນີ້ ຫັ້ນລະ ຊິລົງວາງຫັ້ນພໍດີແມ່ນບໍ່? ຊິລົງມາ ຊິເປັນ ຊິລົງວາງນີ້ພໍດີນີ້. ແລ້ວບັດນີ້ຊິກ່ຽວພີ້ບັດນີ້ ກ່ຽວລົງລຸ່ມບັດນີ້. ກ່ຽວລົງລຸ່ມ. ຂ້າມສາມແລ້ວລອດສອງຄືກັນ. ນີ້ ຕົວນີ້ກໍຄືກັນນີ້ ຕົວນີ້ເດີນເສັ້ນຫຼັງຢ່າງດຽວ ເດີນຫຼັງຢ່າງດຽວ. ແຕ່ວ່າເດີນເສັ້ນຫຼັງຢ່າງດຽວ ແຕ່ວ່າເດີນສອງກ້າວ. ດຶກ ຍົກສອງເທື່ອ ຍົກເທື່ອໜຶ່ງ ຂ້າມສອງ ຂ້າມສາມ ລອດສອງ ຂ້າມສາມ ລອດສອງ. ອັນນີ້ຄືວິທີສານປອກຫ້າ ເຮັດໃຫ້ເບິ່ງ ເຮັດໃຫ້ເບິ່ງໃຫ້ເຫັນຈໍ້ໆ ຊິໄດ້ເຂົ້າໃຈ. ເສັ້ນສຸດທ້າຍ ນີ້ຄືເສັ້ນສຸດທ້າຍ ຂ້າມສາມມາ ລອດສອງ ລົງວາງກາງຕອກສອງເສັ້ນ ແລ້ວກໍກ່ຽວ ມັນເປັນຊ່ອງວ່າງຢູ່ຫັ້ນ. ວິທີກໍ່ກົ້ນກໍສານໄລ່ຂັດທຳມະດາເນາະ ສານໄລ່ຂັດທຳມະດາ ສານໄລ່ຂັດທຳມະດາ ແລ້ວກໍໃສ່ໄມ້ຂັດກົ້ນ ແລ້ວກໍກໍ່ກະບະມືດຂຶ້ນມາປະມານ 3 ນິ້ວເນາະ. ກະບະມືດຄືຊິບໍ່ຍາກ ອັນໄລ່ຂັດຄືຊິເຮັດເປັນຢູ່ ຜູ້ໃດກໍໄດ້. ຊິລາຍປອກຫ້ານີ້ກໍຄືເຮັດໃຫ້ເບິ່ງນີ້ລະ. ຫວັງວ່າ FC ກໍຄືຊິເຂົ້າໃຈຕາມ ນີ້. ປອກຫ້າ ຄັນນັບເສັ້ນຕອກ ໃຫ້ມັນໄດ້ 17 ເສັ້ນແຕ່ລະຂ້າງນະ ຄັນເຮັດຂອງ ໂອ້ ຂອງປອກຫ້ານະແມ່ນບໍ່? 17 ເສັ້ນ. ອໍ ແຕ່ລະຂ້າງ ຕ້ອງບອກເຂົາເຈົ້າຈັ່ງຊັ້ນພ້ອມ ຕອກສັ່ງ ຕອກອັດຢັ້ງມັນເນາະບໍ່? ເອີ ຕອກຢັ້ງມັນຂ້າງລະ 17 ເຊັນ. ລວມເຖິງເຮົາອັນແນບຂ້າງມັນແລ້ວນະແມ່ນບໍ່? ເຮົາເສີມອັນຕອກແລ້ວນະ. ເອີ. ສານຂຶ້ນໄປເລື້ອຍໆ ກະຊິສານແບບເກົ່າຕະຫຼອດ ຈັບເສັ້ນຫຼັງ ກະລອດສອງ ລອດສອງມາແລ້ວກະກ່ຽວລົງລຸ່ມ ແລ້ວກະຂ້າມສາມມາລອດສອງອີກຄືເກົ່າ. ຄັນຢາກໃຫ້ມັນກົ້ນໃຫຍ່ບອກເຂົາເຈົ້າພ້ອມ ຄັນຢາກໃຫ້ມັນໜ່ວຍມົນແບບຂອງຕົວແມ່ກະດຶງແຈມັນ ບອກເຂົາເຈົ້າເນ່ຍ ມາຮອດແຈມັນ ມືແງນແຈມັນອອກຈັ່ງຊີ້. ອັນນີ້ຢາກໃຫ້ມັນເປັນຂອງຕົວແມ່ແມ່ນບໍ່? ເອີ ມັນຊິເປັນຂອງ ຂອງເຕ້ຍ ຂອງປຸ້ງ ຂອງເຕ້ຍ ຂອງປຸ້ງ. ໂອ້ ຄັນເຮົາບໍ່ດຶງແຈນີ້ ປ່ອຍມັນກົມຂຶ້ນໄປເລີຍ ມັນຊິເປັນຂອງຕົວຜູ້. ມັນຊິເປັນຂອງຕົວຜູ້ສູງ. ເອີ ມັນເປັນຂອງສູງ ຂອງນ້ອຍສູງ ມັນຊິບໍ່ງາມເນາະ. ບໍ່ໄດ້ສ່ວນມັນ. ມັນຊິບໍ່ສົມສ່ວນມັນປານໃດ. ເອີ. ບອກເຂົາເຈົ້າວ່າຕ້ອງໃຫ້ມັນຄີກ. ເອົາກົ້ນເຮົາກໍ ເນ່ຍ ເນ່ຍ ປອກຫ້າ ເວລາກໍ່ກົ້ນໃຫ້ໄດ້ຕອກ ເອົາຊີ້ເບິ່ງກ່ອນຕົວະ ຕອກ 17 ເຊັນ ຕອກຢັ້ງມັນນະ. 17 ເຊັນ ຕອກຢັ້ງ ແຕ່ ລວມເຖິງເຮົາເອົາໃສ່ຄູ່ນີ້ແລ້ວເນ່ຍແມ່ນບໍ່? ເອີ ເອົາໃສ່ຄູ່ນີ້ແລ້ວ. ເອີ ນັບມາເລີຍເນ່ຍ. ເອີ ນັບມາ ນັບມາ ນັບມາ. ໄດ້ 17 ເຊັນ. ເອີ ໃຫ້ໄດ້ 17 ເຊັນ. ເອີ. ເອີ ຊ້ອນຕອກພ້ອມລຽບຮ້ອຍໄດ້ 17 ເຊັນ. ເອີ. ເອີ ກໍ່ທຳມະດາຊິກໍ່ 15 ເຊັນ. ເອີ. ບັດນີ້ເຮົາມາຊ້ອນຕອກທາງຂ້າງມັນນີ້ເປັນຄູ່ນີ້. ເອີ. ລວມແລ້ວເປັນ 17 ເຊັນ. ເປັນ 17 ເຊັນ. ມາສານປອກຫ້າມັນຊິຖືກເລີຍ. ມັນຊິຖືກ ບໍ່ມີຜິດ. ໂອ້ ອັນນີ້ຄືເຄັດລັບຂອງມັນເນາະ ນີ້ກໍໄດ້ເນາະ. ເອີ. ອໍ ຕອກສານນີ້ກໍຄື 5 ເຊັນ. 5 ເຊັນ. ຊຸດລະ 5 ເຊັນ. ຊຸດລະ 5 ເຊັນ. ເອີ ສານໄປນະ ສຽບຕອກກໍໃຫ້ຫ່າງກັນ ອັນ ຫວ່າງສອງເນາະ. ເອີ ຂ້າມສອງ. ຂ້າມສອງ ຕອກຢັ້ງ 2 ເຊັນ ສອດຕອກອັນສານເຊັນໜຶ່ງ ເວລາສຽບນະ. ແລ້ວກະເສັ້ນສຸດທ້າຍຂອງຕອກສານຫັ້ນເດີນກ່ອນ ຂ້າມສາມລອດສອງ ເວລາລອດສອງມາ ເດີນກ້າວທີສອງກໍຄືຂ້າມສາມອີກ ແຕ່ວ່າລອດສອງກ່ຽວລົງລຸ່ມບັດນີ້ ກ່ຽວຕອກລົງທາງລຸ່ມ ມັນຊິຖືກເລີຍ. ບັດນີ້ຈັບເສັ້ນສຸດທ້າຍເດ້ບັດນີ້. ເອີ ອັນນີ້ເສັ້ນສຸດທ້າຍນະ ຂ້າມສາມ ມາລອດສອງລົງຫວ່າງ. ລອດສອງລົງຫວ່າງ ກໍຍົກ. ເອີ ແລ້ວຍົກກ່ຽວລົງທາງລຸ່ມ. ເອີ. ເອີ ຂ້າມສາມອີກ ມາລອດສອງອີກ. ນີ້ຄືສານປອກຫ້າ ແລ້ວກໍກັບມາເດີນເສັ້ນທາງຫຼັງອີກ ເສັ້ນສຸດທ້າຍຕະຫຼອດເນາະ. ສຳຄັນກໍຄືຕອກຢັ້ງຕອກສັ່ງມັນນີ້ຕ້ອງສານຂ້າງລະ 15 ເຊັນ ແລ້ວອັນເຮົາເສີມຕອກເຂົ້າໄປອີກ ຂ້າງລະສອງ. ຂ້າງລະສອງ ມັນຊິເປັນຂ້າງລະ 17 ເຊັນ ຕອກຢັ້ງມັນ ມັນຊິໄດ້ມາສານປອກຫ້າ. ແລ້ວມັນຊິຖືກໄປເລີຍຕະຫຼອດ. ເອີ ຖືກໄປເລີຍ ຊິບໍ່ຜິດ. ແລ້ວມາສັກກາວ ແລ້ວກໍຖືກໄປເລີຍ ບໍ່ມີຜິດ. ສັກກາວກໍຄືກັນ ນອນສອງ ເດີນກາງ ສັກກາວໄດ້ເດີນກາງ. ເອີ. ມືສັກກາວ ເຈົ້າເບິ່ງ ເຈົ້າເບິ່ງກໍໄດ້. ບັດສັກກາວກໍເບິ່ງໃໝ່ອີກເທື່ອໜຶ່ງ. ເອີ. ນີ້ປອກ ເຂົາເອີ້ນໄພກາວ. ເອີ. ອັນນັ້ນນະ 3 ເຊັນຕອກ. ເວລາສານອອກມາແລ້ວ ລາຍມັນກໍຊິເປັນລັກສະນະນີ້ ລາຍປອກຫ້າ. ເສັ້ນຕອກກໍຊິຢູ່ຊ່ອງຫ່າງກັນສ່ຳນີ້. ເວລາສັກໃໝ່ ເຮົາສຽບໃໝ່ກໍຊິຢູ່ຫ່າງກັນ 2 ເຊັນ. ອັນນີ້ເຮົາສານມາແລ້ວ ມັນກໍຊິຢູ່ສ່ຳນີ້. ນີ້ຄືປອກຫ້າ ລາຍມັນກໍຊິອອກມາປະມານນີ້. ກົ້ນກໍຊິຢູ່ສ່ຳນີ້ ປະມານນີ້. ຊ້ອນຕອກກໍຄືເປັນແບບນີ້ ວິທີຊ້ອນຕອກ ນຳມຸມນຳແຈ. ຕໍ່ເສັ້ນຕອກ ເຮົາຕ້ອງຈົ່ງໃຫ້ມັນໄວ້ຕັດ. ໂອ້ ຕໍ່ເສັ້ນຕອກ ວິທີຕໍ່ຕອກເນາະ. ເອີ ເຮົາ ຕ້ອງຈົ່ງສົ້ນໄວ້ໃຫ້ມັນຍາວແດ່ ໄວ້ໃຫ້ຕັດຕິ. ເອີ ໄວ້ໃຫ້ເຮົາຕັດເອົາ. ມັນຈັ່ງບໍ່ຂ້ອງ ບາດເວລານັ້ນມັນຈັ່ງບໍ່ຂ້ອງ. ໂອ້ ເຮົາຕໍ່ແລ້ວ ແລ້ວເຮົາກໍຕັດອອກ. ມັນໄດ້ສຸຕອກໃໝ່ ຕົວນີ້ມັນຕອກມັນແຂງແລ້ວມັນຊິເຂົ້າເລີຍ. ແຕ່ວ່າຂອງນີ້ຂ້ອຍຄິດວ່າມັນຊິແຂງຄັກຢູ່ນີ້. ເພາະວ່າມັນຕອກແຂງ ຕອກສານແຂງ. ຢ່າງສານແລ້ວ ລາວນະຂຶ້ນນັ່ງເຊີຍພຸ້ນລະນີ້. ສານໄປກໍຄືເກົ່າ. ເດີນເສັ້ນຫຼັງຄືເກົ່າ. ເດີນຫຼັງຄືເກົ່າ ມັນຊິຕໍ່ກໍເດີນຫຼັງ. ເດີນເສັ້ນຫຼັງແລ້ວກໍກ່ຽວລົງຄືເກົ່າ. ແລ້ວກໍຍົກກ່ຽວລົງ. ຈັກ ບັດນີ້ເປັນຮູບເປັນຮ່າງເຂົ້າມາແລ້ວເນາະຕຸ. ຊິເຂົ້າແລ້ວບັດນີ້ ຊິເລີ່ມ ເພິ່ນຊິເລີ່ມໄພກາວ ແມ່ນບໍ່? ສັກກາວ. ສັກກາວ. ປະເພນີບ້ານເຮົາຮ້ອງສັກກາວ. ເອີ້ນ ທາງອື່ນເຂົາອາດຊິເອີ້ນໄພກາວ. ກໍວ່າບໍ່ໄດ້ ມັນເວົ້າຕ່າງບ້ານຕ່າງເວົ້າຕ່າງພາສາກັນແດ່. ແຕ່ວ່າໄພກາວມັນຊິແຕກຕ່າງກັບປອກຫ້າ ກໍຄືໄພກາວນີ້ຊິມີແຄ່ສາມເສັ້ນ ຕອກສານນະແມ່ນບໍ່? ມີແຄ່ສາມເສັ້ນ. ສານໄປສາມເສັ້ນ ປອກຫ້າມັນຊິສານຫ້າເສັ້ນ ໄພກາວຊິສານສອງ ສາມເສັ້ນ ຊິແຕກຕ່າງກັນໝ່ອງນີ້. ບັດນີ້ເປັນວິທີສັກກາວໃສ່ຕຸ ກາວນີ້ເຮັດແບບໃດ? ຕອກມັນຊິຢູ່ຈັ່ງໃດ? ຢູ່ຄືກັນບໍ່? ສຽບຄືກັນບໍ່? ຄືກັນນີ້ລະ ສຽບສອງ ຍົກຂຶ້ນ ບັດນີ້ຍົກຂຶ້ນສາມ. ແຕ່ວ່າເດີນເສັ້ນກາງແມ່ນບໍ່? ເດີນເສັ້ນກາງທີແລກນະ ບັດນີ້ກໍເດີນເສັ້ນທ້າຍ. ທ້າຍແລ້ວກໍມາລົງກາງຄືເກົ່າແມ່ນບໍ່ເນຍ? ທ້າຍແລ້ວກໍມາລົງກາງ ແລ້ວກໍເດີນເສັ້ນນີ້ລະ ແລ້ວກໍກາງອີກ ເດີນສອງກ້າວຄືເກົ່າ ແຕ່ວ່າ ເດີນສອງກ້າວ ຂ້າມສາມລອດສາມ. ຂ້າມສາມລອດສາມ. ບັດນີ້ເປັນການສັກກາວຂ້າມສາມລອດສາມ. ນີ້ ມັນຊິເປັນການເດີນເສັ້ນກາງກ່ອນຕະຫຼອດ. ເດີນເສັ້ນກາງ ເດີນເສັ້ນກາງໄປ ແລ້ວກໍມາເດີນເສັ້ນທ້າຍບັດນີ້ ເດີນເສັ້ນທ້າຍໄປ ມັນກໍເດີນສອງກ້າວຄືກັນຕົວະຊັ້ນນະ ເວົ້າໄປ. ກໍເດີນສອງຄືກັນນັ້ນລະ. ເອົາ ແຕ່ວ່າອັນນັ້ນມັນປອກຫ້າເຮົາມັນເດີນສອງກ້າວຄືກັນ ແຕ່ວ່າຄັນສອງກ້າວມັນ ມັນຫາກລອດສອງ ອັນນັ້ນນະເນາະ ມັນລອດສອງ. ອັນນີ້ມັນລອດສາມ. ມັນມາຂັດໄວ້ ອັນນີ້ຂ້າມສາມຍົກສາມ. ຂ້າມສາມຍົກສາມ ອັນນີ້ຄືໄພກາວ. ອອກຊຸມເສັ້ນສຸດທ້າຍ ແລ້ວກໍມາເດີນເສັ້ນກາງໂລດ ໃຫ້ມັນເຫຼືອສາມເສັ້ນ ກໍເຫຼືອໄວ້ຫັ້ນ. ແລ້ວກໍເດີນໄປເລີຍ. ແລ້ວກໍເດີນໄປເລີຍ. ໃນອັນນັ້ນທີ່ຕອກເຮົາມັນຍັງຍາວແມ່ນບໍ່? ບໍ່ແມ່ນເຮົາວ່າຄັນຕອກເຮົາສຸດເບິດພໍດີ ເຮົາກໍມາເລີ່ມສຽບໃໝ່ ກໍຊິເປັນສຽບຫ່າງກັນສອງເສັ້ນ ສອງ ນັ້ນຄືເກົ່າ. ນອນສອງ ນອນສອງ ນອນສອງຄືເກົ່າ ສຽບຫ່າງກັນສອງເສັ້ນ ຕອກຢັ້ງສຽບເສັ້ນໜຶ່ງເນາະ. ບັດນີ້ເວລາຂະຫຍັບເດີນທີແລກນີ້ ເດີນທີແລກສຸດນີ້ ທີແລກອີ່ຫຼີນີ້ ກໍຄືເດີນເສັ້ນກາງກ່ອນ ເດີນເສັ້ນກາງໄປກ້າວໜຶ່ງ ແລ້ວກໍກັບມາເດີນເສັ້ນຫຼັງ ກັບມາເດີນເສັ້ນຫຼັງ ແລ້ວກໍ ຕົກວາງກາງຄືເກົ່າ. ເດີນເສັ້ນຫຼັງແລ້ວຕ້ອງເດີນສອງກ້າວຄືເກົ່າບັດນີ້. ຊິລັກສະນະແບບນັ້ນ ແລ້ວຊິເດີນສອງກ້າວໄປຄືເກົ່າ ແລ້ວກໍກັບມາເດີນເສັ້ນຫຼັງຄືເກົ່າ. ເປັນເດີນສອງກ້າວ ຄືເຮົາເດີນເສັ້ນກາງຕັ້ງແຕ່ທີແລກສຽບຕອກໃໝ່ເທົ່ານັ້ນເນາະ ແມ່ນບໍ່? ເດີນເສັ້ນກາງໄປກ້າວໜຶ່ງ ຂ້າມສາມ ລອດສາມ ກັບມາເອົາເສັ້ນຫຼັງ ແລ້ວກະເດີນເສັ້ນຫຼັງຕະຫຼອດບັດນີ້. ແຕ່ວ່າເດີນສອງກ້າວຄືເກົ່າ ແຕ່ວ່າເປັນການຂ້າມສາມ ລອດສາມ. ໂຕນີ້ກາວໂຕນີ້ ໄພກາວໂຕນີ້ ມັນຊິເຮັດຂຶ້ນໄປຈົນທະຜອງຂ້ອງແລ້ວເນາະ ບັດນີ້ເນາະ. ຈົນແຫວປາກຂ້ອງແລ້ວພຸ້ນລະ ຈັ່ງຄ່ອຍຊິຖືວ່າແລ້ວ. ໄພກາວນີ້ບໍ່ໄດ້ປ່ຽນລາຍໃໝ່ບັດນີ້ ເອົາໄພກາວນີ້ໄປຕະຫຼອດເນາະ. ອັນນີ້ເອົາໄປຕະຫຼອດເລີຍ. ອັນນີ້ເປັນໄພກາວ. ເດີນເສັ້ນກາງ ເດີນເສັ້ນຫຼັງຕະຫຼອດຄືກັນ ຕໍ່ມາ ແຕ່ວ່າຫາກເດີນສອງກ້າວ ແຕ່ວ່າຫາກເປັນການລອດສາມ ຂ້າມສາມ. ບອກເຂົາເຈົ້າກັນຮຽນສານ ຢ່າຟ້າວຕັດ ມັນຊິກາເສັ້ນຕອກບໍ່ຖືກ. ມັນຊິກາຕອກ ບາດເຮົາເຂົ້າເຮົາ ບາດເຮົາເຂົ້າຄໍມັນ ບາດມັນນັ້ນ ມັນຊິກາບໍ່ຖືກ. ຊື້ເຂົາໃບລະເທົ່າໃດລະກະທະ? ໂອ້ ໃບໜຶ່ງກໍແພງຫັ້ນລະເນາະ ບາດໄປຂາຍໄດ້ເທົ່ານັ້ນແມ່ນບໍ່? ມັນປ່ຽນອອກ ກະທະ 10 ລໍ້ມັນແຕກ ບໍ່ແຕກ ແຕ່ວ່າຫັ້ນປ່ຽນອອກ ມັນອັນນັ້ນ ມັນ ຮູມັນລຶງ ຮູນັອດລຶງ. ເອົາ ອັນນີ້ຄືຂັ້ນຕອນການ ແຫວະປາກ ແຫວະປາກ ແຫວະປາກນີ້ເປັນໄຟກາວເດ້ເນາະ. ໄຟກາວ ໄຟກາວຕະຫຼອດ ຈົນກວ່າແຫວະປາກແລ້ວ ຈົນຂຶ້ນຂອບປາກພຸ້ນລະ ຊິເປັນໄຟກາວໄປຈົນຕະຫຼອດ. ທີ່ມ້ວນ ເພາະວ່າ ມ້ວນ ມັນໄດ້ໄປໄຮ່ດອກ ຂຶ້ນອີກຈັກສອງລອບ ໄມ້ສາມລອບ ໄມ້ຕອກ ກໍຊິເປັນຕາເອົາເນາະ. ມ້ວນກໍຊິມ້ວນກວດຄວ້າ ມື້ນີ້ບໍ່ໄດ້ມ້ວນດອກ ມັນຄ່ຳແລ້ວ ຝົນກໍຕົກ ເປັນມື້ໜ້າ. ບັດນີ້ຂັ້ນຕອນຊິມ້ວນ ຊິມ້ວນກວດຄວ້າເພິ່ນນີ້ ເພິ່ນຕ້ອງຕັດ ຕັດໃຫ້ມັນພໍດີ ຕອກຢັ້ງ ຕອກຢັ້ງໃຫ້ມັນພໍດີ. ຕັດຕອກຢັ້ງອອກ ກະໃຫ້ມັນພໍດີເນາະ. ກະໃຫ້ມັນພໍດີ ມ້ວນໃຫ້ມັນໄດ້ເຕັງ ພໍດີ. ອັນນີ້ມັນຢາກຍາວໂພດເດເນາະ. ມັນຊິໄດ້ເຕັງເສັ້ນເຊຍກໄວ້ ເຊຍກຊິໄດ້ເຕັງເສັ້ນຕອກໄວ້. ຕໍ່ໄປເຮົາໄປເຕັງໄປເລື້ອຍໆ ເຕັງໄປທຸກເສັ້ນ ເຮົາຊິເຕັງໄປທຸກເສັ້ນນັ້ນຕໍ່ໄປ. ມັນກໍຕັດອອກ ຕັດອອກໃຫ້ມັນໄດ້ພໍດີໄລຍະມັນ. ອັນຕັດອອກແລ້ວມັນຊິປະມານນີ້ເນາະ. ຕັດອອກແລ້ວໃຫ້ມັນເຫຼືອສັ້ນປະມານນີ້. ຕອກຢັ້ງມັນ ໃຫ້ເຫຼືອສັ້ນປະມານນີ້. ເອົາ ບັດນີ້ວິທີມ້ວນກວດຄວ້າ ມັນບໍ່ໄດ້ຄຸ້ມຄ່າ. ມ້ວນກວດຄວ້າກໍແທງດ້າຍແທງເຂັມເຂົ້າໄປ. 8,000 9,000 ນີ້ລະ. ເວົ້າຫຼາຍໂພດນີ້. ແມ່ມຶງດະເປັນຄົນຈັ່ງຊັ້ນລະ. ເອົາ ພໍ່ມຶງໄດ້ 6,000 ຂອງພໍ່ມຶງນະ ຂອງແມ່ປ້າມຶງໄດ້ 4,000. ບິດບໍ່ຕົວະ? ບິດເສັ້ນຕອກແລ້ວກະ ບິດເສັ້ນຕອກ. ແລ້ວບິດຕອກແລ້ວເຮົາກໍເອົາມືເຮົານິ້ວໜຶ່ງເນຍ ນິ້ວນີ້ນະ ເຮົາຊິເໜັກລົງທັນທີເນຍ. ເໜັກລົງໄປ. ນີ້ມັນຊິເຂົ້າໃນຊ່ອງວ່າງຂອງມັນໂລດ ກໍຊິພໍດີເນຍ. ແລ້ວເຮົາຊິບໍ່ເຫັນສົ້ນຕອກ. ອັນນີ້ເຂົາເອີ້ນມ້ວນກວດຄວ້າ. ມ້ວນກວດຄວ້າ ແລ້ວກໍສຽບກ້ຽວລົງລຸ່ມ. ແລ້ວກໍສຽບກ້ຽວລົງລຸ່ມ ດຶງມາ. ມັນເປັນຂອງລູກຢູ່. ແລ້ວກໍບິດ ບິດຕອກ ແມ່ນບໍ່? ບິດຕອກ. ເສັ້ນຕໍ່ໄປນີ້ ບິດ ບິດປັບ ບິດ ບິດຄືນໄປຫາເຈົ້າຂອງເນາະ. ແລ້ວກໍບີບປັບລົງຫັ້ນ ແລ້ວກໍເອົາເຊຍກທັບໄວ້. ເອົາເຊຍກທັບ ມັນຊິເຕັງໄປທຸກເສັ້ນ. ເຕັງໄປທຸກເສັ້ນ ທຸກເສັ້ນ ນີ້ຄືເອີ້ນມ້ວນກວດຄວ້າ. ພີ່ນ້ອງ FC ທີ່ຢາກເບິ່ງມ້ວນກວດຄວ້າກະ ນີ້ ບິດມາຈັ່ງຊີ້ ບິດໄປຈັ່ງຊັ້ນ ແລ້ວກະຄົມເຕັງລົງ. ແລ້ວກະຄົມເຕັງລົງມານີ້ ມັນຊິລົງວ່າງຫັ້ນພໍດີ. ມັນຊິລົງວ່າງຊ່ອງກາງມັນພໍດີ ແລ້ວມັນຊິແໜ້ນແຂງກວ່າກັນ. ອັນນີ້ຄືມ້ວນກວດຄວ້າ ທີ່ພີ່ນ້ອງ FC ອັນສົນໃຈຢາກເບິ່ງມ້ວນກວດຄວ້າ. ແລ້ວກໍສົນໃຈການວິທີສານ ກໍແນະນຳໃຫ້ໄປແລ້ວ. ວັນນີ້ກໍບິດຕອກປັບ ແລ້ວກໍກົດລົງ. ການມ້ວນກວດຄວ້າເນາະ. ມ້ວນກວດຄວ້າ ບັດມັນຈັ່ງຖ່າຍມັນແລ້ວ ເອົາໃຫ້ເຂົາເຈົ້າຖ່າຍເບິ່ງສັນຫຼັງມັນພຸ້ນນະ. ອັນນີ້ກໍຊິເປັນໄປລັກສະນະນີ້ ຄືພັບທັບກັນ ທັບກັນໄປເນາະ. ເສັ້ນຕອກຊິທັບກັນໄປໝົດຕະຫຼອດເລີຍ. ແລ້ວມັນຊິບໍ່ເຫັນເສັ້ນຕອກອັນທີ່ເຮົາຕັດຫັ້ນຕໍ່ໄປ. ຕອກທີ່ເຮົາຕັດແລ້ວເຮົາບີບທັບກັນລົງໄປ. ມັນຊິເຕັງກັນໄປເລື້ອຍໆ. ບັດນີ້ເອົາມືນີ້ອອກກ່ອນບັດນີ້ ນີ້ມັນຊິເປັນຈັ່ງໃດ? ນີ້ ຈັບຕັ້ງເປັນຈັ່ງໃດ? ມັນຊິເປັນລາຍແບບນີ້ ໄປຈົນຮອບ ຈົນກວ່າຊິແລ້ວ ຊິເຮັດຈັ່ງຊີ້ໄປຕະຫຼອດ. ມ້ວນກວດຄວ້າ ອັນນີ້ຄືມ້ວນກວດຄວ້າ ຄັນອອກມາແລ້ວມັນຊິເປັນລັກສະນະນີ້ ຄັນແລ້ວລະ. ອັນນີ້ຄືມ້ວນກວດຄວ້າ. ມາເອົາອັນເອງເຂົ້າມາ ບາດນີ້ຫັ້ນຊິອັນ ທັກຈູງນາງ ບາດນີ້ FC ທີ່ຢາກເບິ່ງມ້ວນກວດຄວ້າກໍເຮັດໃຫ້ເບິ່ງ ແລ້ວກໍຂັ້ນຕອນການເຮັດ ແລ້ວກໍມ້ວນອອກມາມັນຊິເປັນຈັ່ງຊີ້. ຈັກຈູງນາງນີ້ເພິ່ນຊິແທງອອກມາຕັ້ງແຕ່ທາງໃນ ແທງອອກມາ ແລ້ວກໍປ້ອນລົງໄປ ປ້ອນລົງຊ້າໆ ຊ້າໆ ປ້ອນລົງໄປ ແທງລົງໄປ ຍິງມຸມເປັນສີ່ມຸມແມ່ນບໍ່? ໃຫ້ມັນໄຂວ້ກັນສີ່ ນີ້ ດຽວເບິ່ງກັນ ແລ້ວບັດນີ້ແທງຂຶ້ນມາໃສບັດນີ້? ແທງຮູເກົ່າ ແທງຮູເກົ່າຂຶ້ນມາອີກ ແລ້ວກໍແທງຮູເກົ່າຂຶ້ນມາອີກ. ນີ້ຄືວິທີຖັກຈູງນາງ ຫຼື ຖັກຈັ້ງ ທີ່ FC ເພິ່ນຢາກເຫັນ ຢາກຮູ້ຈັກ. ອັນນີ້ຄືຄໍ ເອົານິ້ວມື ເອົານິ້ວມືມັນບັງ ອັນນີ້ຄືການກໍ່ເລີ່ມຕົ້ນ ແລ້ວກໍແທງ ແທງຖັດມາໜ້ອຍໜຶ່ງແມ່ນບໍ່? ແທງເສັ້ນຕອກ ເພິ່ນຊິບ່າເສັ້ນຕອກແທງຊ້າໆ ປຶບ ແລ້ວແທງຂຶ້ນມາໃສບັດນີ້? ແທງຂຶ້ນ ຮຽງກັນ ຮຽງກັນ ແທງຮຽງກັນ ຖັດກັນຂຶ້ນມາ ແລ້ວກໍແທງຕາຕໍ່ໄປອີກ ແລ້ວກໍປ້ອນຂຶ້ນຮູ ແທງລົງໄປ ແລ້ວກໍປ້ອນແທງຂຶ້ນມາ ຄູ່ກັນ ແລ້ວກໍໄປແທງລົງທາງນັ້ນ. ບັດນີ້ຊິໄຂວ້ກັນຕະຫຼອດຈັ່ງຊີ້ແມ່ນບໍ່ບັດນີ້? ໄຂວ້ກັນໄປຈົນ ຈົນເທົ່າຜອງສຸດ. ໄຂວ້ກັນໄປ ມາແທງຕາຖັດໄປ. ແຕ່ວ່າຖັກຈູງນາງນີ້ກໍມີຫຼາຍວິທີຢູ່ ແຕ່ວ່າບາງຄົນເພິ່ນກໍບໍ່ຖັກແບບນີ້ ແຕ່ວ່າອັນເຈົ້ານີ້ເພິ່ນຖັກແບບນີ້ ແບບສວຍງາມນີ້ຄືຖືກຕ້ອງທີ່ສຸດ. ແຕ່ບາງຄົນເພິ່ນກໍຢ້ານເປືອງດ້າຍ ເພິ່ນກໍບໍ່ຖັກແບບນີ້ ຖັກແບບນີ້ເປັນເປືອງດ້າຍ ເພິ່ນວ່າມັນເປືອງດ້າຍ ຖັກແບບນີ້. ແຕ່ວ່າຄວາມທົນຄວາມສວຍງາມນີ້ ມັນຊິຢູ່ກັບໂຕນີ້ ມາດຕະຖານ. ອັນນີ້ຄືຖັກຈູງນາງ ໃຫ້ FC ເບິ່ງ ຫວັງວ່າຄືຊິເຂົ້າໃຈ. ເອົາມາຮອດ ຢ່າເອົາມືອັນງຸ້ມ ຂັ້ນຕອນມາສຸດທ້າຍບັດ ຂັ້ນຕອນຕອນສຸດ. ຊີ້ຟ້າໜ່ວຍໜຶ່ງ ເຂົາເຈົ້າມີເງິນ ຊຸມນັ້ນນະ ເວົ້າບໍ່ໄດ້ດອກ. ໂອ້ ຢາກຊ້າແດ່ເດີ ບໍ່ເຫັນຫູ. ແລ້ວກໍມີ ແລ້ວກໍເອົາອັນ ຊ້າໆລະດີ. ແມ່ນບໍ່? ແລ້ວກໍສອດລົງໄປ ກູເຫັນວາງຢູ່ຫັ້ນເນາະ ໄດ້ຍິນວ່າກູເວົ້າ ສອດກ່ຽວຂຶ້ນ ທາງພໍ່ອັນປ້າໂອຂຶ້ນຫັ້ນ. ເອົາເດີ ບາດນີ້ ບາດຊິຈອດນະ ເອົາລົງຮູເກົ່ານີ້ ລົງຮູເກົ່າຫັ້ນບໍ່? ນີ້ເອົາລົງຮູເກົ່າ ລົງຮູເກົ່າ ແລ້ວກໍຂຶ້ນນີ້ ຂຶ້ນຮູເກົ່າ. ຊ້ຳສອງເທື່ອ. ໝ່ອງຈອດນະ. ແລ້ວກໍມາສອດ ສອດ ສອດ ເປັນພວກຂອງເຄື່ອງມືພະຍາບານ ເຄື່ອງມືຂອງໃຊ້ໃນໂຮງບານແມ່ນເບິດ. ຄລີນິກໂຮງບານມັນແມ່ນເບິດລະ ພວກຢູກພວກຢາ ໄປເບິດ ພາກໃຕ້ພຸ້ນກໍໄປ. ໂອ້ ເປັນຈັ່ງຊີ້ ອັນຕອນເຮົາຊິແລ້ວແມ່ນບໍ່? ເອົາແຄ່ນີ້ແລ້ວກໍຕັດເລີຍ. ບາດນີ້ກໍຕັດ ບໍ່ໃຫ້ເຫັນສົ້ນ. ບໍ່ຖ້າຕອກຈຸ່ມນ້ຳ ເພາະມັນແຕກ. ງາໃສ່ປາຄໍວ່າແນຕູ້. ໃສ່ປາຄໍສອງກົງ ໃສ່ປາຄໍສອງກົງ. ບໍ່ແມ່ນໃສ່ປາຄໍກົງດຽວ ໃສ່ປາຄໍກົງດຽວນີ້ໄດ້ສານ ໄດ້ສານລາຍຂັດລົງມາ ພັບຕອກຊື່ໆ ອັນໃສ່ປາຄໍເສັ້ນດຽວ. ຄັນງາອຽນງອນພັດໄປເອົາເນາະ ອັນນັ້ນນະເນາະ ກົງດຽວ ແລ້ວທັງລຸ່ມໄປເອົາ. ໄປເອົາ. ນີ້ຄືງາຂັ້ນຕອນໃກ້ສຸດທ້າຍແລ້ວ. ເຂົ້າໄປຫານ້ອງ ທ້າຍກໍງາໃສ່ປາຄໍກໍຮຽບຮ້ອຍ. ເອົາ ຕື່ນໄວ້ແທ້. ງາມສົມບູນແບບ ຈັບຍົກຂຶ້ນເດີຕົວະ. ງາມບໍ່ກອງ? ອວຍພຸ້ນອວຍພີ້ດູ. ຈັ້ງ ຫຼື ອັນນັ້ນກະແລ້ວລຽບຮ້ອຍ ຖັກຈູງນາງ. ໃນຄລິບນີ້ກະເຮັດໃຫ້ເບິ່ງເບິດສູ່ຢ່າງ ຕັ້ງແຕ່ເລີ່ມສຽບຕອກປອກຫ້າ ສຽບຕອກກາວ ແລ້ວກະອີ່ຫຍັງເກາະອີກອະ ມ້ວນກວດຄົວ ແລ້ວກະ ຈູງນາງກະຖັກໃຫ້ເບິ່ງຕາມ FC ທີ່ຂໍມາໃນຄລິບນີ້ ອາດຊິຍາວແດ່ ເຮັດໃຫ້ຄົບວົງຈອນເບິດສູ່ສິ່ງສູ່ຢ່າງ ຈົບອອກມາກໍເປັນຈັ່ງຊີ້ລະ ຂອງກໍໄດ້. ເອົາ ຝາກ FC ຜູ້ໃດນັ້ນກໍຝາກກົດໄລ ກົດແຊ ກົດຕິດຕາມໃຫ້ເດີ ພີ່ນ້ອງເອີຍ. ຄັນສົນໃຈແນວໃດກໍວ່າກັນມາໃໝ່ອີກ. ຄລິບນີ້ກໍຂໍຈົບໄວ້ແຕ່ພຽງແຄ່ນີ້. ສະຫວັດດີຄັບ.